ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 30 ጁን ሰነት 2022 ዱሉይ ለሀለ አክባር ከክመ ልሙድ አርእስ አክባር። ዮም እበ ገአ ፍሑሳት ላቦራቶሪ ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። ሓክም አቅሊም ጋሽ ባርካ ምስል ስካን ምዴርየት ሎጎ ዐንሰበ ህድግ ወደ። እት አቃሊም ምግብ ወጋሽ ባርካ ዝላም ዘሀይፍ መደረት አጅሬት። እጅትማዕ ስላሕ ነወዊ ኢራን ሄራር ሰኒ ክምሰል ኢአርአ ተሀደገ። ምስል በሐር ካስፕያን ለልትሓደደ ድወል ውሕደተን እግል ለአተርዳ አተፈቀያ። ርቡዕ ምን ሸዐብ ዐለም ብቆት ተረቅ ተንጦጥል ዲቡ ክምሰል ህሌት ተሐበረ። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም እት መራክዝ መርመረ አቅሊም ምግብ እበ ገአ ፍሑስ ላቦራቶሪ መሳክቦም፣ ገጀረት፣ ሰረጀቃ ወማይ ጭሆት ላቶም ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ ሀለ ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ ልትዓለጆ ለዐለው አርበዕ መዋጥን እንዴ ሐየው ሱርሓም ህለው። እብ አሳስ እሊ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9799 ባጽሕ ሀላ። 9683 ምን እሎም እንዴ ሐየው ለአሳርሐው፣ 103 ለአትወፈው ወ13 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 30 ጁን ሰነት 2022። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ምስል ስካን ምዴርየት ሎጎ ዐንሰበ ህድግ ክምሰል ወደ ተአመረ። ዝያድ ተፋሲል እሊ ከበር ምን ሓምድ አቡበከር ልተላሌ። ሙዲርየት ለጎ ዐንሰበ ምነ ትፋገረው ወካይል ሸዐብ፣ ሸቃለ ሕኩመት ወጀብሀት፣ ወጠንያይ መሓብር ክምሰሌሁመ ቃደት ጄሽ እት ሓድር ተየልል ወጠን ወፈዓልየት በራምጅ መዳፈዐት ክምክምት ለረከዘ ህድግ ወደ። እተ እት ዮም 25 ጁን እት መቀርከ ለገብአ ህድግ ሰፊር መሕሙድ እተ ሀበዩ ተውዴሕ፣ እት ድዋራትና ለሀለ ተጠውራት ልግበእ ወጻብኢት ሸዐብ እብ ፈዛዐት እግል ልታብዑ ወእግል ልፍሀሙ አሀምየቱ ዛይድ ክምቱ ሸርሕ፣ አውለውየት በራምጅ መዳፈዐት ወዐማር እግል ልሰርገል እብ መሰባል እግል ልሸቀ መሃም ሓድረት መርሐለት ክምቱ ሸርሐ። ሰፊር መሕሙድ እንደ አትለ፣ መስኡሊን እዳራት ደዋዬሕ፣ ልጃን ደገጊት ወአጅሂዘት ሕኩመት ሳፊ ወሻፍግ ከደማት እግል ለአክዶ፣ ዓይላት ናይለ እት ድፋዕ ወጠን ለሀለው ለልሰደው እተ አርደት እግል ለአጥፍሖ ትፋነ። ሙዲር ሙዲርየት ለጎ ዐንሰበ አሰይድ አብርሃም ሐጎስ እብ ተረቱ፣ ሓድር ተየልል እብ ዋጅብ ፍሂም እግል ፈዓልየት ወሰርገል በርናምጅ አሳሲ ሰበት ቱ፣ እትሊ መጃል እሊ መሰባል እግል ልሸቀ ትወሰ። መሻርከት እብ ተረቶም እት ድፋዕ ወጠን፣ በራምጅ ዐማር ወመዓዋነት ለትገደዐው ጀሃት ዶሮም እግል ለአግዱ ዱልያም ክም ሀለው እት ለአክዶ፣ እት ገሌ አውካድ ለልትረአ አክጠኣት እብ ፈዛዐት እግል ልሳያሕ ክም ከድሞ ሸርሐው። ልክነት ሀላ፣ ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ እት ደብሪ ልትበነ ለሀለ መሽሩዕ ማይ ሲቶ፣ እት እዳረት ደዋዬሕ ዐዲ ነአምን ልሰርገል ለሀለ ዐማር ጀራዲን ወአክረት፣ ክምሰሌሁመ እት ምድማር ልሸቀ ለሀለ ከዛን ረአ ወምስል ለከስሶም አጅህዘት አራእ ባደላ። ሐምደከ ሓምድ አቡበከር። እት አቅሊም ምግብ ቅያስ ዳወዮት ናይላ ደዋሆም እብ ዋጅብ ለነስአው ሐማይም ቲቢ ዝያድ 90 ምእታይት ክምሰል በጽሐ ፈሬዕ ውዛረት ዓፍየት ናይለ አቅሊም ሸርሐ። እተ ፈሬዕ መመቅረሓይት በራምጅ ዳፍዖት ሕማም ቲቢ ሲስተር ናጽነት ገብረዮሐንስ እግል ኤሪና እተ ለሀበተ ሐብሬ፣ ምን ሰነት 2015 አስክ ሰነት 2021 አድውየቶም እብ ዋጅብ ምነ ነስአው ዝያድ 90 ምእታይት ክምሰል ሐየው፣ እሊ ህዬ ለለትናይት ክምሰልቱ ወድሐት። ቲቢ 80 ምእታይት እግል ሸነብእ ወ20 ምእታይት ህዬ እግል ብዕድ ከፈፍል ገሮብ ክምሰል ለአደምዕ ለሸርሐት ሲስተር ናጽነት፣ ምን አዳም ዲብ አዳም እብ አተንፈሶት ለለዐዴ ቄትላይ ሕማም ክምሰልቱ፣ ምናተ ለሕሙም አድውየቱ እብ ዋጅብ ነስአ ምን ገብእ እግል ልሕዬ ክምሰል ቀድር አፍሀመት። ሀደፍ ናይላ ትከደመ ዲቡ በራምጅ፣ እብ ቲቢ ለመጽእ ሕማም ወሞት እንዴ ዳፍዐከ፣ ኤረትርያ ምነ ሕማም ወመደረቱ ሕር እግል ትግባእ ክምሰልቱ ዲብ ሸርሕ ህዬ፣ እት ሰነት 1977 ክምሰል ጀርበ ለአንበተ እብ ዶትስ ለልትአመር በሰር፣ ዲብ መደት ሐጫር ዲብ ክሉ ምዴርያት ክምሰል ተአታተ ወፍገሪት ሰኔት ክምሰል ትረከበት ምኑ ሐበረት። ዲብ ደንጎበ ሲስተር ናጽነት፣ ክል መዋጥን ዲብ ድዋራቱ አሻይር ሕማም ቲቢ ረአ ምን ገብእ፣ እት ቅሩቡ ዲበ ለሀለ መርከዝ ዓፍየት እግል ለሐብር ወእት ዐድነ መርመራ ልግበእ ወደዋ ሕማም ቲቢ እብ ለሀ ክምሰል ልትሀየብ አፍሀመት። እት አቅሊም ምግብ ዲብ 29 መራክዝ ዓፍየት፣ ስስ ዕያደት፣ ክልኤ እስብዳልያት መዕያ ወሐቴ እስብዳልየት መርጀዕየት መርመረ ቲቢ ክምሰል ገብእ፣ ወዲብ ቀበት ክልኤ ሳዐት ፍገሪት ለለህይብ አላት ክምሰል ሀላ፣ ወሳይቅ ፈሬዕ ውዛረት ዓፍየት ለአፍህም። እት አቅሊም ጋሽ ባርከ ምዴርየት ሻምበቆ ክምሰልሁመ ዲብ አቅሊም ምግብ ምዴርየት ጋለ ነፍሒ ለዘልመት ዝላም ዘሀይፍ እት አዳም፣ ንዋይ፣ ሐርስ ወመምተለካት መደረት አጅሬት። እት ምዴርየት ሻምበቆ እብ ዓመት ዲብ ሽቢህ መዲነት ሻምበቆ ህዬ እብ ፍንቱይ ዲብ ዮም 25 ጁን ዲብ ሳዖታት አልዐስር ለዘልመት ዝላም ዘሀፈት እበ ረዳ ሐቴ እም ወዕልቡ አክል ሕድ ለኢትደላ ተዋብ ሐ፣ አጣል ወአባጌዕ ወሓይዝ ነስኡ ዲብ ሀላ፣ እት አግዳም ሕሊል ጋሽ እት ሐድ 30 ሄክታር ለአትዘረአ ዝርአት፣ መቶራት ወዐወሊ ክምሰልሁመ፣ ክምሰል ትዳፈነ ወኪል ኤሪና ምነ አካን ሐበረ። እት ዮም 17 ጁን ዲብ እዳረት ደዋይሕ ደሴ ምዴርየት ባርንቶ እበ ዘልመት ዝላም ድቅብት፣ ኦሮት እናስ እብ ቃቀት መይት ዲብ ሀላ፣ ብዙሕ ረአስ ምን አጣል ወአባጌዕ ክምሰል ትማየታ፣ ወዲብ አብያት ሰከን ወአፍሱል መዳርስ መደረት ክምሰል ጀሬት፣ ምን እዳረት ናይለ ምዴርየት ለአትረከበት ሐብሬ ተፍህም። እሊ ክእነ ዲብ ሀላ፣ ዲብ ዮም 29 ጁን ዲብ ሳዖታት አልዐስር ዲብ ምዴርየት ጋለ ነፍሒ፣ እበ ዘልመት ዝላም ዘሀይፍ እበ ረዳ ዲብ እዳረት ደዋዬሕ ዐዲ ሐወሻ ለልትረከብ ከዛን እንዴ መልአ፣ ምን ከዐ መትሸርሻር ክምሰል ሰበበ፣ እምበል እሊመ፣ ዲብ ክጡጥ ከህረበት ወአብያት ሰከን መደረት ክምሰል ጀሬት ተአመረ። እበ ዝላም ድቅብት ዲብ እዳረት ደዋዬሕ ላምዛመ፣ ዘንኪ ቤት ክስታን ቅዱስ እስቲፋኖስ እብ ተማሙ ክምሰል ትገላ ለረከብናሀ ሐብሬ ተፍህም። እት ለትፈናተ መዳይን አሜሪካ ለነብሮ ኤረትርይን፣ እብ መናሰበት 20 ጁን አምዕል ሹሀዳ ኤረትርያ እተ ለነዘመዉ በራምጅ ዝክረት፣ እብ ዓመት 110,592 ዶላር እግል ረዘቆት ሰንዱቅ እማነት ሹሀዳ ወራዕዮት ዓይላት ሹሀዳ ትበርዐው። እብ አሳስ ለበጽሐተነ ሐብሬ፣ ስካን ላስ ቬጋስ 36,230 ዶላር፣ ስካን ሚኒያፖሊስ ወሚኒሶታ ህዬ 21,565 ዶላር ብርዓም ህለው። እት ቅብለታይ ምፍጋር ጸሓይ አሜሪካ ህዬ ስካን ቦስተን 25,384፣ ስካን ኒውዮርክ 13,563፣ ስካን ራቸስተር 2,255፣ ስካን ባፍሎ 3,104፣ ስካን ፊላዴልፊያ 6,500፣ ክምሰልሁመ ስካን ሃሪስበርግ 2,000፣ እብ ጀምዕ 52,806 ዶላር ትበርዐው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል እምጸኩም ቱ። እት ፈዓልየት እትፋቅ ስላሕ ነወዊ ኢራን እት ቀጠር ለገብአ ህድግ ሐዲስ ሄራር ሰኒ ክምሰል ኢአርአ ዔማታት አክባር ሸርሐያ። እግለ እጅትማዕ ለአትመቃርሐ እትሓድ አውሮበ ለህድግ ዱቅሪ ወድያ ለዐለያ አሜሪከ ወኢራን ፍንቲተን እግል ለአጭብበ ክምሰል ኢቀድረያቱ ለወዴሕ። ምናተ ለህድግ እግለ ባጥር ለዐለ ጅህድ ዲብሎማሲ እግል ለአትሐሶሴ አርደት እግል ለአጥፌሕ ክምሰል ቀድር እትሓድ አውሮበ ሻርሕ ሀላ። ኢራን ቅሩር ዲበ ለሀላ መነዕ አሜሪካ እስክ ኢትረፈዕ ምነ፣ እግለ እትፋቅየት ክምሰል ኢትፈርም ዲበ ትሸርሕ ዲብ ህሌት፣ አሜሪካ ህዬ ኢራን በራምጃተ ስላሕ ነወዊ ይአትካረመት ምን ገብእ፣ ለመኔዕ ዲብ መሸንገለ ክምሰል ሀለ ተሐዝር። እብ ሰበብ እሊ ህዬ፣ አከይ መቅሬሕ ክልኢተን ለድወል እብ ቀሊል ክምሰል ኢልትባላሕ ልትሸረሕ ሀላ። ቀደም እላ፣ ፈዓልየት በራምጅ አስላሕ ነወዊ ኢራን እበ ከስሰ፣ ዲብ ኦስትርያ መዲነት ቪየና ገብእ ለጸንሐ እሊ ለመስል ህድግመ ፍሬ እንዴ ኢረክብ ክምሰል ፈርተከ ለተቃሪር ለአፍህም። ምስል በሐር ካስፕያን ለልትሓደደ ሐምስ ደውለት በህለት ሩስያ፣ ኢራን፣ አዘርቢጃን፣ ካዛክስታን ወቱርክሜንስታን ዲብ ክሉ መጃላት ውሕደተን እግል ለአደቅበ ክምሰል አተፈቀያ ተአመረ። ሜርሐት ናይለ ድወል ማሌ 29 ጁን ዲብ ቱርክሜንስታን እተ ለወደወ ህድግ፣ ድወሎም ዲብ መጃላት እቅትሳድ፣ አምን ወዲፕሎማስየት ለዐለት እለን መዓወነት እግል ለአዚዳሀ ክምሰልቱ አብርሀው። ሐምሲተን ለድወል መስኩበት ባካት በሐር ካስፕያን እንደ አድመነያ፣ መትነፈዐት አርዛቀ እግል ልግብአ ክምሰል ልትጻገመ ሻርሓት ህለያ። እተ ማያይ ክፋል ለገብእ ናይ ካርጅ መትአታታይ እብ ሕበር ክምሰል ጋብሃሁ ለሸርሐያ ሐምስ ደውለት፣ እተ አድመኖት እድንያይት መስኩበት እግል ልትሳዐደ ክምሰልቱመ ፍሁማት ህለያ። ሩስያ፣ ኢራን፣ አዘርቢጃን፣ ካዛክስታን ወቱርክሜንስታን ዕላቀተን ዲብ መጃላት እቅትሳድ ወዲፕሎማስየት እግል አደቀቦት እብ ትሉሉይ ህድግ ዋድያ ክምሰል ጸንሐያ ተቃሪር ለአፍህም። ሐድ ርቡዕ ምን ሸዐብ ዐለም ብቆት ተርቅ ተንጦጥል ዲቡ ክምሰል ህሌት ተቃሪር መነዘመት መጅልስ ቅራን አትአመረ። እብ አሳስ ለተቃሪር፣ እብ ወግም ሐድ 23 ምእታይት ምን ሸዐብ ዐለም በህለት ኦሮት ምን አርበዕ ነፈር፣ እበ ሓለት ጀው ለአትሰብቡ መሻክል ዲብ ብቆት ተርቅ ኩሩይ ክምሰል ሀለ ተአመረ። እብ ሰበብለ ብቆት ዲብ ክል ሖል እት እቅትሳድ ዐለም ናይ ቢልዮናት ዶላራት ከሳይር ጀረ ክምሰል ሀላመ እተ ተቃሪር ውዶሕ ሀላ። ብቆት ጠቢዐት እብ ዓመት፣ ተርቅ ህዬ እብ ፍንቱይ፣ ምን ሖል ዲብ ሖል ዲብ ዘይድ መጽእ ሰበት ሀላ፣ መደረቱ እተ መጽእ ሰኖታት ቅሩብ እብ ዕጹፋት እግል ትወስክ ክምሰል ቀድር ምኤምረት ሜትሪዮሎጂ ፈርሀቶም ሻርሓም ህለው። ግብለታይ ወምፍጋር ጸሓይ ኤስያ ህዬ፣ ምነ ብዕድ ድዋራት ዐለም ዝያድ እብ ብቆት ተርቅ ድሞዕ ለሀለ ድዋራት ክምሰልቱመ ልትአመር። ሓይሳም ወሓይሳት አክባር እለ ሰዓት እግል አትምም፣ አርእስ አክባር እብ ድግማን። ዮም እበ ገአ ፍሑሳት ላቦራቶሪ ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። ሓክም አቅሊም ጋሽ ባርካ ምስል ስካን ምዴርየት ሎጎ ዐንሰበ ህድግ ወዳ። እት አቃሊም ምግብ ወጋሽ ባርካ ዝላም ዘሃይፍ መደረት አጅሬት። እጅትማዕ እስላሕ ነወዊ ኢራን ሄራር ሰኒ ክምሰል ያርአ ትሸርሐ። ምስል በሐር ካስፕያን ለልትሓደደ ድወል መዓወነተን እግል ለአደቅበ አተፈቀያ። ርቡዕ ምን ሸዐብ ዐለም ብቆት ተርቅ ተንጦጥል ዲቡ ክምሰል ህሌት ሐበራ። ከሓይሳም ወሓይሳት መተቅብለት ተለፍዝዮን ኤርትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።